ສະບາຍດີ ມື້ນີ້ກໍມາເບົາໜ້າມາແກງໜໍ່ໄມ້ນະເວີຍເນາະ ແກງໜໍ່ໄມ້ແຊບໆກິນພີ່ນ້ອງເອີຍ. ນີ້ເບິ່ງ ເຮັດສູດລາວໆບ້ານເຮົາ ແກງໜໍ່ໄມ້ໃສ່ເຫັດ ໃສ່ໝາກບວບ ປາແດກລົງໄປພີ່ນ້ອງເອີຍ ແຊບໆເລີຍລະນີ້. ມາ ຜູ້ໃດຍັງບໍ່ໄດ້ກິນເຂົ້າກິນນ້ຳກໍມາກິນກັບເບົາຫົວໜ້າເດີ. ກຳລັງຕວງປາແດກລົງໄປ ບ່ວງບະເລີ່ມເທິມແລ້ວພີ່ນ້ອງເອີຍ. ນີ້ ມີແຖມສອງບ່ວງ ເພິ່ນວ່າ ຈວດລົງໄປ ເອົ້າ ຮະ ຜົງນົວໝົດ ພໍແລ້ວ ຫົວຊິລ້ານໝົດແລ້ວ. ດຽວຫົວລ້ານໄດ້ກິນຫຼາຍນີ້ນະ. ຈວດ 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 ພີ່ນ້ອງ ຈວດ. ແກງໜໍ່ໄມ້ສົດຮ້ອນ ມີຜັກສະແງງ ມີເຫັດນຳພີ່ນ້ອງເອີຍ. ເຫັນຢູ່ບໍ່ ພີ່ນ້ອງເຫັນບໍ່ນີ້? ເຫັດນຳ ນີ້ໃສ່ເຫັດລົງໄປແລ້ວພີ່ນ້ອງເອີຍ ເຫັນບັງ ໃສ່ເຫັດລົງໄປແລ້ວເນາະ. ບໍ່ເຮັດອັນນັ້ນ ມາຈວດນຳກັນພີ່ນ້ອງ ໃສ່ໄປເລີຍ ເຕັມໝໍ້ບັກໃຫຍ່ໜຶ່ງພີ່ນ້ອງເອີຍ. ແກງເຫັດລະວານໄດ໋ນີ້. ໃສ່ເຫັດເຜືອງ ເຫັດໜູ ເຫັດຫູນົກພີ່ນ້ອງເອີຍ ເຫັດຫູໜູ ເອົາເຫັດຫູນົກ ບໍ່ແມ່ນວ່າເຫັດຫູໜູເນາະພີ່ນ້ອງເນາະ. ເອົ້າ ເຕັມໝໍ້ໜຶ່ງພີ່ນ້ອງເອີຍ. ດອກໝາກບວບ ຜັກສະແງງ ໂອ້ ຄັນບໍ່ແຊບມື້ນີ້ກໍບໍ່ຈັກຫຼາຍເດ້ພີ່ນ້ອງເອີຍ. ເຕັມໝໍ້ພີ່ນ້ອງເອີຍ ແກງຄັກແກງແນ່ ແກງໜໍ່ໄມ້ ແຕ່ບໍ່ຕົ້ນເຫັດປວກວ່າຊິຊື້ມາໃສ່ ກະຢ້ານເສຍລົດຊາດພີ່ນ້ອງເອີຍ ພໍ 200 ພຸ້ນໜ້ອຍດຽວ. ເອົ້າ ແກງໜໍ່ໄມ້ສີມືລ້ວນໆ ສີມືລ້ວນໆ ພີ່ນ້ອງເອີຍ ຈັບຝາໝໍ້ໄວ້. ໂອ້ຍ ບໍ່ຄະນະ ບໍ່ຫົວໜ້າເຫັນ ບໍ່ຫົວໜ້າຍັງອືນນ້ຳລາຍນະ ເພາະວ່າບໍ່ຫົວໜ້າຍັງບໍ່ໄດ້ກິນເຂົ້າແຕ່ເຊົ້ານະ. ນີ້ກໍຫຼາຍຄົນທ່ຽງແລ້ວມັ້ງນີ້ ແຕ່ບໍ່ຫົວໜ້າຍັງບໍ່ໄດ້ກິນເຂົ້າເຊົ້າເລີຍນະ. ຕົ້ມໜໍ່ໄມ້ພີ່ນ້ອງເອີຍ 3 ຊົ່ວໂມງ ຕົ້ມຄັກຕົ້ມແນ່ ຕົ້ມຈົນມັນເປື່ອຍ ຍັງບໍ່ຈືດພີ່ນ້ອງເອີຍ. ບໍ່ຮູ້ພີ່ນ້ອງ ມີວິທີຕົ້ມໜໍ່ໄມ້ສຸກໄວບໍ່ ຫຼືວ່າຈືດໄວບໍ່ເນາະ? ກໍຄອມເມັນມາບອກບໍ່ຫົວໜ້າເດີ. ບໍ່ຫົວໜ້າກໍຢາກຮູ້ສູດວ່າ ພໍແລ້ວສ່ຳນັ້ນແຫຼະ ກິນຕອນແຊບໆ ພີ່ນ້ອງເອີຍ. ສີມືລ້ວນໆ. ຜູ້ໃດມາເບິ່ງມາເຫັນແລ້ວກະຄອມເມັນ ກົດໄລ ກົດຕິດຕາມບ່າວຫົວໜ້າໄວ້ແດ່ເດີ. ບ່າວຫົວໜ້າກະໄດ້ແກງໜໍ່ໄມ້ມື້ນີ້. ຍັງ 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 ກຳລັງແກງ. ທາງນີ້ກຳລັງແກງພີ່ນ້ອງເອີຍ, ທາງພຸ້ນໄດ້ກິນແລ້ວສາມບ້ານ, ບ້ານອື່ນນະກິນໝົດແລ້ວ ແຕ່ບ້ານເຈົ້າຂອງຕົ້ມໜໍ່ໄມ້ 3 ຊົ່ວໂມງ ຍັງບໍ່ໄດ້ກິນຢູ່ພີ່ນ້ອງເອີຍ, ຫິວເຂົ້າຈົນຕາລາຍ. ຫິວເຂົ້າຈົນຕາລາຍ. ໃກ້ແລ້ວພີ່ນ້ອງ ໃກ້ແລ້ວ ໃກ້ແລ້ວ ໃກ້ຈະໄດ້ຈວດແລ້ວ. ຊີມເບິ່ງ ຊີມເບິ່ງ ແຊບບໍ່ ແຊບບໍ່? ໂອ້ຍ ເຫັດຍັງບໍ່ເປື່ອຍເລີຍ. ເຫັດບ້ານເລັກຍັງບໍ່ເປື່ອຍ ມັນເດືອດແລ້ວ ເຮົາຊີມ. ເອີຍ ບໍ່ ໃຫ້ມັນອັນນັ້ນກ່ອນ. ມັນເດືອດແລ້ວເດ້ ມັນເດືອດສອງເທື່ອ. ດຽວຈະບໍ່ໄດ້ເມຍໃໝ່. ຕາຍກໍໄດ້ໃໝ່ຄືກັນຫັ້ນແຫຼະ. ເອົ້າ ພີ່ນ້ອງ ຖ້າເຫັນແລ້ວກໍຫິວເຂົ້ານຳບໍ່ ຢູ່ໃນບໍ່ນີ້? ຖ້າຫິວເຂົ້າກໍຄອມເມັນມາບອກກັນເດີວ່າຫິວເຂົ້າເດີ. ຕອນນີ້ແກງໜໍ່ໄມ້ກຳລັງ ຈົວໆເລີຍນີ້ ໂອ້ຍ ເບິ່ງແກງໜໍ່ໄມ້ເຕັມໝໍ້ມາເລີ່ມເທິມເລີຍ. ແຕ່ຢູ່ບ້ານເຮັດລະວານແຫຼະພີ່ນ້ອງເອີຍ, ອັນນີ້ກິນຢູ່ນີ້ຊື່ເນາະ. ສຸດຍອດ ສຸດຍອດ ໃນແກງໜໍ່ໄມ້ນີ້ແຫຼະ ບ້ານເຮົາ ແກງໜໍ່ໄມ້ນີ້ສຸດຍອດແຫຼະ. ໂອ້ຍ ສຽງພົດປົກໆໆໆໆ ແລ້ວພີ່ນ້ອງເອີຍ. ກິນເຂົ້າທ່ຽງນຳບ່າວຕົ້ນ. ໄດ້ຍິນສຽງພົດບໍ່ພີ່ນ້ອງ? ສຽງພີ່ນ້ອງ ສຽງພົດພີ່ນ້ອງ ສຽງພົດ ເກືອບຢູ່ພີ້ຫວາ. ຕອນນີ້ກໍໃສ່ຜັກສະແງງລົງໄປເນາະ. ມານັ່ງຫຼິ້ນນຳຫົວພົດກະເລີຍ. ບ່າວນາດນ້ຳລາຍໄຫຼພີ່ນ້ອງເອີຍ ຢາກເຂົ້ານະ. ເອົາ ດຽວຈະໄປຖ່າຍຕອນກິນເຂົ້ານຳບ່າວຕົ້ນເນາະ. ຄລິບນີ້ກໍຝາກໄວ້ສ່ຳນີ້ລະເດີພີ່ນ້ອງເດີ. ເພາະວ່າແກງໜໍ່ໄມ້ນີ້ກໍດົນສົມຄວນເນາະ ເພື່ອຈະໄດ້ກິນນີ້ກໍບໍ່ທຳມະດາເດ້ພີ່ນ້ອງ. ສຸດຍອດເລີຍພີ່ນ້ອງເອີຍ. ເອົາໆ ຝາກໄວ້ເທົ່ານີ້ລະຄັບຜົມ. ຂອບຄຸນຫຼາຍໆຄັບ.